བསུ་བའི་རྟེན་འབྲེལ་ཡིན། ཨ་ལ་བཀྲ་ཤིས་ཤོག། རྟེན་འབྲེལ་བཟང་པོ་ལ། སྤུན་ཟླ་ཚང་མ་དུས་རབས་གཅིག་ལ་འཛོམས་སོང་རེད། སྐར་མ་བཟང་པོ་ང་། ཕ་ཡུལ་གསར་བའི་ལ་ཡང་ལུང་པ་ཉེ་སོང་། ཨེ་ལ་དེ་ནི་འཛོམས་པ་ལ། ཕ་ཡུལ་གསར་བའི་ལ་ཡང་ལུང་པ་ཉེ་སོང་། ཨ་ལ་བཀྲ་ཤིས་ཤོག། ཡར་འགྲོ་རྟེན་འབྲེལ་ཡར་འགྲོ་ཡ། རྟེན་འབྲེལ་དེ་ལས་བཟང་བ་མེད། བསོད་ནམས་དེ་ལས་ཆེ་བ་མེད། བདེ་སྐྱིད་བསུ་བའི་རྟེན་འབྲེལ་ཡིན། ཨ་ལ་བཀྲ་ཤིས་ཤོག། ཡར་འགྲོ་རྟེན་འབྲེལ་ཡར་འགྲོ་ཡ། རྟེན་འབྲེལ་དེ་ལས་བཟང་བ་མེད། བསོད་ནམས་དེ་ལས་ཆེ་བ་མེད། བདེ་སྐྱིད་བསུ་བའི་རྟེན་འབྲེལ་ཡིན། ཨ་ལ་བཀྲ་ཤིས་ཤོག། རྟེན་འབྲེལ་བཟང་པོ་ལ། ཉི་ཟླའི་འོད་ཟེར་སྐར་མའི་གྲོང་ལ་འཕྲོས་སོང་རེད། སྐར་མ་ཡག་པོ་ང་། ཉི་ཟླ་སྐར་གསུམ་ངའི་ནང་ནས་འདུས་སོང་། ཨེ་ལ་དེ་ནི་འཛོམས་པ་ལ། ཉི་ཟླ་སྐར་གསུམ་ངའི་ནང་ནས་འདུས་སོང་། བཀྲ་ཤིས་བདེ་ལེགས་རྒན། བཀྲ་ཤིས་བདེ་ལེགས། བཀྲ་ཤིས་བདེ་ལེགས། ཨོ་ཀེ། བཀའ་ཡི་བཞེད་པ་ཕུན་སུམ་ཚོགས་པར་འགྱུར། རང་ལ་ཡིད་བཞིན་ཆེན་པོ་དངོས་ཀྱི་གཏེར། ད་ལྟ་གང་ཡང་མ་གང་སེམས་ཅན། དེ་དེ་ཇི་སྲིད་བྱང་ཆུབ་སྙིང་པོ་འབུལ། མ་གང་ཞིག་ལ་ལ་ཉེ་བར་འཛིན། ན་མོ་བུདྡྷ་ཡ། ན་མོ་དྷརྨ་ཡ། ན་མོ་སངྒྷ་ཡ། ན་མོ་གུ་རུ་ཝེ། ན་མོ་བུདྡྷ་ཡ། ན་མོ་དྷརྨ་ཡ། ན་མོ་སངྒྷ་ཡ། ན་མོ་གུ་རུ་ཝེ། ན་མོ་བུདྡྷ་ཡ། ན་མོ་དྷརྨ་ཡ། ན་མོ་སངྒྷ་ཡ། ཐབས་མཁས་ཤེས་རབ་དང་ལྡན་ལྷག་པ་ལྷ་ཡི་མཆོད་པས། སེམས་ཅན་ཐམས་ཅད་དམ་པ་དེའི། གོ་འཕང་མཆོག་ལ་འགོད་པར་བྱ། ཉིད་ལ་སྐྱབས་སུ་མཆིའོ། དང་པོ་བཅོམ་ལྡན་འདས་དེ་བཞིན་གཤེགས་པ་དགྲ་བཅོམ་པ་ཡང་དག་པར་རྫོགས་པའི་སངས་རྒྱས་དཔལ་རྒྱལ་བ་སྲས་ཀྱི་རིན་ཆེན་དངོས་གྲུབ་ལ་ཕྱག་འཚལ་ལོ། དེ་བཞིན་གཤེགས་པ་བསླུ་བ་མེད་སྐྱོབ་པ་ལ་ཕྱག་འཚལ་ལོ། དེ་བཞིན་གཤེགས་པ་འཁོར་བའི་མཛོད་ལ་ཕྱག་འཚལ་ལོ། དེ་བཞིན་གཤེགས་པ་དཔལ་གྱི་ལ་ཕྱག་འཚལ་ལོ། དེ་བཞིན་གཤེགས་པ་རིན་ཆེན་མེ་ལ་ཕྱག་འཚལ་ལོ། དེ་བཞིན་གཤེགས་པ་རིན་ཆེན་ཟླ་འོད་ལ་ཕྱག་འཚལ་ལོ། དེ་བཞིན་གཤེགས་པ་ཐུབ་དབང་དོན་ཡོད་ལ་ཕྱག་འཚལ་ལོ། དེ་བཞིན་གཤེགས་པ་རིན་ཆེན་དམ་པ་ལ་ཕྱག་འཚལ་ལོ། དེ་བཞིན་གཤེགས་པ་དྲི་མ་མེད་པ་ལ་ཕྱག་འཚལ་ལོ། དེ་བཞིན་གཤེགས་པ་དཔལ་ཆེན་ལ་ཕྱག་འཚལ་ལོ། དེ་བཞིན་ཕྱག་འཚལ་ལོ། དེ་བཞིན་གཤེགས་པ་ཆོས་ལ་ལ་ཕྱག་འཚལ་ལོ། དེ་བཞིན་གཤེགས་པ་ཆོས་ཀྱི་ལ་ལ་ཕྱག་འཚལ་ལོ། དེ་བཞིན་གཤེགས་པ་སྐུ་གསུང་ཐུགས་ཉིད་ལ་ཕྱག་འཚལ་ལོ། དེ་བཞིན་གཤེགས་པ་དཔལ་དགའ་བའི་ཡིད་ཆེས་ཀྱི་དགེ་བའི་རྩ་བ་གང་ལགས་པ། དེ་དག་ཐམས་ཅད་གཅིག་ཏུ་བསྡུས་ཤིང་བསྡོམས་པས་ཐམས་ཅད་གང་ལ་མ་ཞེན་པ་དང་། གང་ལ་མ་ཞེན་པ་དང་། གང་ལས་ཡང་མ་ལ་མ་ཡང་མ་ཡོངས་སུ་བསྔོ་བའི་བླ་ན་མེད་པ་ཡང་དག་པར་རྫོགས་པའི་བྱང་ཆུབ་ཏུ་ཡོངས་སུ་བསྔོ་བར་བགྱིའོ། ཇི་ལྟར་འདས་པའི་སངས་རྒྱས་བཅོམ་ལྡན་འདས་ཐམས་ཅད་ཡོངས་སུ་བསྔོ་བ་དང་། ཇི་ལྟར་མ་བྱོན་པའི་སངས་རྒྱས་བཅོམ་ལྡན་འདས་ཐམས་ཅད་ཡོངས་སུ་བསྔོ་བར་བགྱིའོ། ཇི་ལྟར་ད་ལྟར་བཞུགས་པའི་སངས་རྒྱས་བཅོམ་ལྡན་འདས་ཐམས་ཅད་ཡོངས་སུ་བསྔོ་བར་བགྱིའོ། སེམས་ཅན་ཐམས་ཅད་ལ་ཐུགས་བརྩེ་བ་ཆེན་པོས་སྒོ་ནས་བྱིན་གྱིས་བརླབ་ཏུ་ དགྲ་ཡི་བདུད་སེམས་ཅན་སྡུག་བསྔལ་མཐའ་ཡས་བཅོམ། དགའ་བ་ཞི་བ་བསམ་ཡས་སུ། ཆོས་སྟོན་མཛད་ཅིང་བཞུགས་གྱུར་ཅིག། སྤྱན་སྔ་ཆེན་པོ་དགྲ་ཡི་བདུད། སེམས་ཅན་སྡུག་བསྔལ་མཐའ་ཡས་བཅོམ། དགའ་བ་ཞི་བ་བསམ་ཡས་སུ། ཆོས་སྟོན་མཛད་ཅིང་བཞུགས་གྱུར་ཅིག། སྤྱན་སྔ་ཆེན་པོ་བཞུགས་གྱུར་ཅིག། བཤེས་གཉེན་དམ་པ་སྤྱི་བོའི་རྒྱན་དུ་བསྟེན། གཞུང་ལུགས་དམ་པར་ཐོས་བསམ་སྒོམ་པ་གྱིས། སྐལ་བཟང་བསྟན་པ་རབ་ཏུ་རྒྱས་པའི་གནས། ཀུན་ཏུ་དགེ་བའི་རིན་ཆེན་བསྟན་གྱུར་ཅིག། ཅེས་པ་འདི་ནི་འདི་ནི་བཀྲ་ཤིས་བདེ་ལེགས། འཇིགས་བྲལ་ཐུགས་ཀྱི་སྐལ་བཟང་བསྟན་པ་རབ་རྒྱས། ལོ་བརྒྱར་སོན་པ་དང་བསྟུན། རུ་ཧྥེ་སྨོན་ཚིག་བསྡུ་བ་ཞེས་བྱ་བའི་དཔལ་དང་བཀྲ་ཤིས་བདེ་བའི་དུས་ཆེན་འདི་ནི། ཀུན་མཁྱེན་སྐུ་ངོ་ཤཱཀྱའི་རྒྱལ་པོ་ཆོས་ཀྱི་ནོར་བུ་ཏཱ་ལའི་བླ་མས་བོད་རབ་བྱུང་17པའི་ཤིང་འབྲུག་ཟླ་བ་12པའི་ཚེས་26། ཕྱི་ལོ་2025 ཟླ་བ་2པའི་ཚེས་20ཉིན་བྱ་བ་སོགས་ཀྱི། འོ་ལགས་སོ། དེ་ལ་དེ་ཡང་ཀུན་མཁྱེན་ཆེན་པོ་བཞད་པའི་རྡོ་རྗེས་གསུངས་པའི། འདུ་བྱེད་ཀུན་གྱི་ས་གསུམ་ཀུན་ལ་རབ་གྱུར་མཐའ་ཡས་ས་བཅུའི་ཞིང་། དབུ་མཛད་ཤཱཀྱ་ཐུབ་པ་ཞེས་བྱ་ཟེར། ཞེས་གསུངས་པ་ལྟར་ཕྱག་འཚལ་བ་སྔོན་དུ་འགྲོ་བའི་སྒོ་ནས། དེ་ལ་འདིར་པར་བཏབ་སྟེ། ཐོག་མར་གྱུར་པ་ཚེ་ཡི་སྔགས་པའི་རབ་བྱུང་། ཚིག་དང་ཚིག་གཅིག། གཅིག་སྒྲིག་གཞི་ཟེར་གྱི་ཚིག་དུ་མ་ཞིག་ཟེར་ཡོད། ཞེས་པ་ནི་དཔལ་ལྡན་བླ་མ་དགོངས་པའི་རྣམ་ཐར་ལས་རྒྱ་མཚོའི་ཆོས་སྡེ་རྒྱས་པའི་སྒྲ། སྔོན་གྱི་བྱུང་རབས་དང་འབྲེལ་བའི་མདོ་ཙམ་མོ། མདོ་ཙམ་མོ། སྡེ་ཚན་ཁག་གི་སྒོ་ནས་བརྗོད་པ་ལ་ལོ་ངོ་2546ལ་འདི་ན་ཕ་ཡུལ་དུ་ཡང་རྣམ་པར་ཤེས་པ། བསྟན་པ་བླ་ན་མེད་པ་དཀོན་མཆོག་གང་ཉིད་ཀྱི་དཀོན་མཆོག་རང་དབང་དུ་སྟོན་པར་མཛད་པ། སྟོན་པ་ཆེན་པོ་བཅོམ་ལྡན་འདས་ཐུབ་པའི་དབང་པོ། འགྲོ་བ་ཕན་པར་བྱེད་པའི་ཐུགས་རྗེའི་བདག་ཉིད་ཤཱཀྱའི་རྒྱལ་པོ་གང་ཉིད། འཕགས་པ་ཆེན་པོ་མ་ཕམ་མགོན་པོའི་སློབ་དཔོན་མངོན་རྟོགས་ལས། ཤེས་རབ་ཕ་རོལ་ཕྱིན་པ་ནི་ཞེས་པ་ནས་མྱ་ངན་འདས་ལ་འགོད་པ་སྟེ། ཆོས་ཀྱི་སྐུ་ཡི་ཕྲིན་ལས་ནི་རྣམ་པ་གཉིས་སུ་འདུ་ཞེས་བཤད་པའི་བར་གྱི་ཆོས་ཀྱི་སྙིང་པོ་མཚན། ཨཱརྱ་བི་མ་ལ་ཀིརྟི་གི་འཕགས་པ་དྲི་མ་མེད་པ་དགའ་བ་ཡིད་བྱ་བའི་སྐྱེས་རབས་ནས་བཟུང་སྟེ་ཐང་རྒྱུད་ཤེས་པའི་སོ་སྐྱེ་ཞིང་ག་ལུ་ལུ་འདུག་པ་ཀ་ནི་དང་། བཟང་པོ་ཡང་ཤིན་ཏུ་དཀོན། དེ་ཡང་ལ་བསོད་ནམས་ཤིན་ཏུ་ཆེ། རྒྱ་གར་འཕགས་པའི་ཡུལ་ཡིན་ཡང་འདུག་ཅུ་དང་དེ་ལྟ་བུ་གསུང་ནས་ཕེབས་པ་དང་། རྗེ་རི་བྲག་རི་བི་ར་ལི་ཁོང་ན་ཚོ་ཆུང་དུས་ནས་དད་པའི་འཁྲི་ཤིང་འཕགས་པ་དྲི་མེད་དག་པའི་རྟོགས་བརྗོད་ཛ་ཏིའི་འཁྲི་ཤིང་དང་། རྟོགས་བརྗོད་དེ་བརྗོད་ཀྱང་ངོ་མཚར། ངོ་མཚར་ཆེ་རྨད་དུ་བྱུང་བ་ཟབ་པ་དང་རྒྱ་ཆེ་བའི་བརྗོད་ལ་ཏིང་ངེ་འཛིན་རེ་བ་ཆེན་པོ་བྱིན་ཏེ། དེ་ཞུ་བ་བདག་ཉིད་ཆེན་པོ་གང་གིས་མཛད་པ་རྣམ་ཐར་བསམ་གྱིས་མི་ཁྱབ་པ་ཐེག་པ་ཆེན་པོ་མདོ་སྡེ་ལེའུ་12དེ་བདག་ཉིད་ཆེ། ཟབ་རྒྱས་གཉིས་ཀྱི་གདམས་ངག་གི་གཏེར་ཆེན་པོ་དྲི་མེད་ཀྱི་མཚན་ལ་བག་ཆགས་ཁོ་ནའི་ལས་མཚན་ཙམ་བརྗོད་པ་ལ་ཨཱརྱ་བི་མ་ལ་ཀིརྟི་ཉེར་སྦས་མ་ཧཱ་ཡ་ན་སུ་ཏྲ་སྟེ་འཕགས་པ་དྲི་མ་མེད་པ་དགའ་བའི་བསྟན་པ་ཞེས་བྱ་བའི་ཐེག་པ་ཆེན་པོའི་མདོ་བརྗོད་བྱ་ཡ་མཚན་ཅན་ཆོས་ཚུལ་གྱི་མདོ་རྨད་དུ་བྱུང་བ་རྣམས་དེར་མངོན་པར་གསལ་བར་གསུངས་པ་ཐེག་པ་ཆེན་པོའི་མདོ། འདི་བཞིན་དུས་སྔ་མོ་ལོ་བརྒྱ་ཕྲག་དུ་མའི་ནང་ནས་དགེ་བའི་བཤེས་གཉེན་དུ་མར་ཐུགས་སྣང་ཆེ་བའི་ཕྲིན་ལས་ཀྱི་འཇུག་པ་ཆེ་བ་དང་། དུས་ཕྱིས་མཁས་དབང་དུ་མར་ཐུགས་སྣང་ཆེས་བྱུང་བར་བརྟེན། དེར་འབད་རྩོལ་གྱིས་གསར་དུ་བསྒྲུབས་པའི་སྟོབས་ཀྱིས་གསང་འདུས་བླ་མེད་ཀྱི་བདེན་པ་གཉིས་ཀར་ནང་ཚན་ཆུད་ནས་མཁས་པའི་རྩེར་སོན་ཏེ་དེ་དག་གསལ་བའི་གི་ཐུགས་ཀ་ལན་གཅིག་ལན་གཉིས་མིན་པར་ཡང་ཡང་གཏོར་བར་མཛད་ཟིན། ཡི་གེ་ལེགས་བཤད་ཀྱི་སྐད་ཅེས་པ་སོ་སོ་འདི་གནང་བ་དེ་ན། གཞུང་ཆེན་རིག་གནས་དང་བཅས་པ་ལ་ངེས་པ་དོན་གྱི་རྣམ་དཔྱོད་ཆེ་བ། དགེ་བཤེས་ཡོན་ཏན་རྒྱ་མཚོས་ཡང་ཡང་བསྔགས་བརྗོད་གནང་བ་དང་འབྲེལ། ཁོ་བོས་མང་པོ་ཞིག་མཐོང་ཡང་ང་རང་ལ་སེམས་ཀྱི་རྣམ་པ་ཡང་འདི་ལྟ་བུ་ཞིག་ཏུ་ཡོང་ཐུབ་རྒྱུ་གཙོ་བོར་བྱས་ཏེ་ད་ལྟའི་བར་ཡུན་རིང་ལས་བཞིན་ཡོད་ཅེས་དངོས་སུ་དུ་སྨན་པ་གྲྭ་ཚང་གསོ་རིག་གཞན་ཕན་གླིང་གི་ཁྲི་འཛིན་དཔལ་ལྡན་སྐྱེས་མཆོག་ཀུན་གཟིགས་ཐམས་ཅད་མཁྱེན་པ་རྗེ་ཨ་བྷ་ཡ་ཨིནྡྲ་དཔལ་བཟང་པོ་མཆོག་དང་སྨན་པ་གྲྭ་ཚང་དེ་ཉིད་ཀྱི་ཁྲི་འཛིན་གདན་རབས་པ་གཉིས་པ་རྗེ་རིག་འཛིན་རིག་པའི་རལ་གྲི་སྐྱེ་ཕྲེང་དང་པོར་ངོས་འཛིན་པ་ནས་བཟུང་སྟེ། ཁྲི་ཆེན་གྲུབ་པ་ཐོབ་མགོན་པོ་དུས་ནམ་ཡང་རིན་ཐང་ཤར་ལ་འགྲོ་བ་མེད་པའི་གྲུབ་རྩ་རྣམ་གཞག་ཆོས་ཕུང་དོན་གཉེར་དང་ཡང་དག་པའི་ དེ་ལ་བཞུགས་ཀྱང་མི་སུ་སྐྱེ་དང་ཞིང་གཤེགས་པའི་རང་བཞིན་དུ་གྱུར་པ། དེ་ཡང་ཆོས་སྐུ་ག་ལ་ཀུན་པའི་དང་གྱུར་པ་ཟབ་པ་མཐར་ཐུག་པ་ནི། སྟོན་པ་གཞོན་ནུ་ཡང་མ་ཞིག་ཉི་མའི་ཤཱཀྱ་སེང་གེ་གང་གི་བསྟན་པ་རིན་པོ་ཆེ། དེ་ཉིད་ཀྱི་རི་བོ་ལ་ཡང་གསེར་ལས་ཀྱི་ཨུམ་པ་དུ་མ་སྟེ། བསྟན་པར་ཚོགས་ཞུགས་ཏེ་ལས་ཀྱི་སྟོན་པ་དེ་ལྟར་དུས་རྟག་ཏུ་བསྟན་པ་དང་འགྲོ་བའི་དོན་དུ་དབུས་ནས་བསྐོར། ཐབས་ཀྱི་རྒྱུད་ཆེ་དགུ་རྣམས་ཟབ་ཅིང་དམ་པའི་བདག་དང་འདྲ་བ་དངོས་ནི། སེམས་བཟང་མི་མྱུར་མཛད་དཀའ་བཀྲ་ཤིས་ཀྱི་གུང་ཐང་རིན་པོ་ཆེ་སྐུ་གོང་མ་དང་ཚོགས་ལངས་སྐབས་ལམ་ཤིན་ཏུ་རྣོ་བ་དང་མི་བ་སོགས་ཀྱི་ཡུལ་དེར། བླ་བྲང་དགེ་བཤེས་ཟུར་ནས་རང་གི་རིག་གནས་ཆུ་ཤོག་ཏུ་མངའ་གསོལ་ཡང་ཡང་མཛད་པ་དང་། རྗེས་སུ་ཚོགས་ལ་སོན་པའི་སྐབས་རྩོད་པའི་དཔའ་བོ་བཀའ་རམས་ནས་ཡོངས་གྲགས་ཀྱི་རིག་གནས་ཤིག་ཆེད་དུ་བགྱིས་པ་དེ་དང་། ཚོགས་མང་ཞིང་མང་ཚོགས་གོང་མའི་ནང་ལ་མི་ཟབ་པ་དང་། ལུས་ཤེས་སུ་ཡང་ལོ་རྒྱུས་དུ་ལ་བླ་མ་དགེ་བཤེས་རྒན་པ། ལས་མེད་དུ་མེད་དམ་པའི་ཆོས་ཀྱི་ལམ་གྱི་གསང་ཚིག་ཕྲ་མོ་དྲུག་ཆོས་བརྒྱུད་རིགས་དྲུག་འདྲེན་པ་མེད་པའི་སྐུ་ཡོན་རྣམས་ལ་ཡི་རང་ཡང་ཡང་མཛད་པ་དངོས་སུ་དང་། རྣལ་འབྱོར་བདེ་བའི་རྒྱུ་རྐྱེན་མེད་དུ་མི་རུང་བ་དུ་སྣང་ལ་དམ་པའི་ཆོས་ཀྱི་ཆ་རྐྱེན་ལས་དུ་བཟང་ལྡན་དང་བཀའ་དྲིན་སོགས་ཀྱི་སེམས་ལྡན་པ་དེ་དེ་རིང་ཕྱག་དཔེ་སོགས་ཀྱང་ལག་སོན་མི་བྱུང་བ་དང་མི་ཤེས་པ་སོགས་བྱུང་ཚེ། མཐར་དགོངས་ཀྱི་རྩར་ཕེབས་ཏེ་བསམ་དོན་བདེ་བླག་ཏུ་འགྲུབ་པ་ཞིག་གི་རྣམ་ཐར་དུ་མ་དང་། སྐུ་མདུན་ལམ་ཁ་ཕེབས་པ་ཞིག་བཀྲ་ཤིས་ཀྱི་ཚོགས་ཆེན་ཁྲིར་བཞུགས་ཏེ་ཆོས་སྲིད་ཀྱི་འགན་ཁུར་ཡོངས་གང་མི་འདུ་བའི་ལེགས་པར་གྲུབ་པས་སྐུ་མདུན་ཡི་རང་ཀུན་གྱི་མེ་ཏོག་གཏོར་བར་མཛད་པ་དང་། སྐུ་མདུན་ལམ་ཆེན་ལས་ངན་སྣང་བ་སོགས་ཀྱི་རྩིས་ངན་ཤིན་ཏུ་ཆེ་བ། མདོ་སྔགས་རིག་གནས་སྐོར་གང་ལ་ཡང་ཐོགས་པ་མེད་པ་གསུང་གི་སྙན་པ་ཡིད་ནས་བསྐུལ་ཡོད་ཚེ། སྐྱབས་རྗེ་ཁྲི་བྱང་རྡོ་རྗེ་འཆང་ཆོས་ཀྱི་སེང་བཀའ་དྲིན་སྩལ་བ། ཡུལ་དེར་ཐོག་མཐའ་བར་གསུམ་དུ་དགེ་བཤེས་གཙོ་བོར་མཛད་ནས་སྐྱབས་རྗེ་ཁྲི་བྱང་རིན་པོ་ཆེ་ཐུགས་ཤིན་ཏུ་དགྱེས་ཚོར་བྱུང་བ་དང་། སྔར་ལོ་བཅུ་ཕྲག་གསུམ་ལྷག་གི་སྔོན་གོང་ས་རྒྱལ་བ་རིན་པོ་ཆེ་མཆོག་གིས་ཨ་ལ་རིགས་འདྲའི་ལྷ་དྲག་པོ་བྲིས་པ་ལ་དམིགས་བསལ་གྱི་ཁྱད་ཆོས་ཡོད་པའི་མགོན་པོ་ཞེས་པ་འདི་འདྲ་ཞིག་ཡིན་དགོས་ཞེས་ཨ་ལ་ཚང་གང་ཉིད་ཀྱིས་བཞེངས་པའི་མི་ཚེ་མགོན་པོ་གཙོ་འཁོར་གྱི་ཞལ་ཐང་ལ་གཟིགས་ཤིང་བསྔགས་བརྗོད་མཛད་ནས་རབ་གནས་བྱེད་ས་མར་འདུ་ཁང་དུ་ཁྱེར་མི་དགོས། འབྲས་སྤུངས་དགའ་ལྡན་ཕོ་བྲང་གཟིམ་ཆུང་རང་དུ་ཞག་མ་གཉིས་ཙམ་བཞག་གནང་མཛད་པ་དང་། འབྲས་སྤུངས་ཚོགས་ཆེན་དང་སྒོ་མང་གྲྭ་ཚང་། རིན་པོ་ཆེ་དང་དེ་བཞིན་བྱང་རྩེ་གྲྭ་ཚང་སོ་སོ་ཕྱག་སྲོལ་དགོས་ཕྱག་ལས་ཡུན་རིང་བསམ་གྱིས་མི་ཁྱབ་མཛད་པའི་སྐབས་དེར་བླ་མ་ལས་སྣེ་དང་ཕྱག་གཡོག་རྣམས་ཀྱང་རྒྱལ་ཁབ་ཆེན་ཀུན་གྱིས་དང་ལེན་སྤྲོ་བ་ཆེན་པོ་ཕྱར་བ་གྲུ་འདེགས་ཀྱི་རྟེན་འབྲེལ་ལས་ཁུངས་བདེ་ལེགས་ངང་གྲུབ་པ་དང་། སྐབས་དེར་བྱང་རྩེའི་ལས་སྣེ་ཁ་ཤས་མིག་ཆུ་ཀྱང་ཤོར་གནང་བ་དང་། ཕྱག་རོགས་རྣམས་ཀྱིས་ལོ་གཞོན་པ་ཞིག་རྗེས་སུ་དབུ་མཛད་བཞིན་པ། ཨ་ལ་ཚང་གཉིས་ཀའི་གསོལ་དཔོན་དགེ་ཆོས་འབྱོར་ཁོང་རྗེས་སུ་བྱང་རྩེ་གྲྭ་ཚང་གི་མཁན་པོ་གནང་བཞིན་པའི་དུས། ཕྲན་གྱིས་དགེ་བཤེས་བསྙེན་བཀུར་སྐབས་1996 ལོར་དགའ་ལྡན་ཚོགས་ཆེན་དུ་དབུས་ནས་གྲྭ་དུ་ཨ་ལ་ཚང་གཉིས་དང་བྱང་རྩེ་མཁན་པོ་གཉིས་གློ་བུར་ཞལ་འདྲིས་ཀྱི་བཀའ་མོལ་ཐུང་ཙམ་བྱུང་ནས། དེར་རྣམ་པ་གཉིས་ཀ་ཞིབ་མོ་ཆེར་གནང་སོང་བར་བརྟེན་རིན་པོ་ཆེ་གང་ཉིད་ལ་བཀའ་འདྲི་ཞུ་བའི་ཉིན་དེར་གོང་ས་རྒྱལ་བ་རིན་པོ་ཆེར་ཡང་སེ་ལ་སྒྲུབ་སྒར་གྱི་ཉིན་དང་ཐེག་ཆེན་གསོ་སྦྱོང་དང་འབྲེལ་སྔ་དྲོ་དབུ་བཙུགས་ནས་དགོང་དྲོར་ལེགས་པར་བཞེངས་གྲུབ་པ་དང་ཤར་ཐད་ནས་དངོས་སུ་ཕུལ་ཐུབ་པ་བྱུང་། སྐུ་ངལ་ལ་ཡེ་ནས་མ་གཟིགས་པར་བསྟན་འགྲོ་སྤྱིའི་ཞབས་འདྲེན་དུ་སྐུ་ཉིད་ལས་གྲྭ་ཚང་རིན་པོ་ཆེ་འདིར་བདུད་འདུལ་མཆོད་རྟེན་ཆེན་པོ་ཕིཊ་95 ལྷག་བཞེངས་པའི་ལྷ་ཁང་བཞི་རིམ་བརྩེགས་པའི་ནང་གསེར་ཟངས་ཀྱི་སྐུ་ཡི་རྟེན་སོགས་ཕུན་སུམ་ཚོགས་པ་བཞེངས་གྲུབ་མཛད་པ་དང་། ད་ལྟ་ལོངས་སྤྱོད་བཞིན་པའི་དཔེ་མཛོད་ཚོགས་ཁང་ཐོག་བརྩེགས་ཅན་འདི་ཉིད་དང་ཚོགས་ཁང་ནང་གི་སྟོན་པའི་སྐུ་དང་བཞུགས་ཁྲི་ཡོངས་ཞལ་བཀོད་ཀྱི་རྒྱུན་གྲོན་ཞིག་གནང་སྟེ་ལེགས་གྲུབ་མཛད་པ་དང་། དཔེ་མཛོད་གཡོན་ཕྱོགས་སུ་གཞི་རིམ་སློབ་ཁང་བསྐྲུན་པ། དགེ་འདུན་མང་གི་རུང་ཁང་རྒྱ་སྐྱེད་གསར་སྐྲུན་བྱུང་བ་ལ་སོགས་པ་དེ་ཀུན་ཐབས་ཤེས་བཀའ་དྲིན་བླ་མེད་གནང་བ་དང་། གུས་པ་དགེ་བཤེས་དམ་ཆོས་སོགས་ཀྱི་བསྙེན་བཀུར་སྐབས་འབྲས་སྤུངས་ཚོགས་ཆེན་དུ་སྒྲོལ་མ་21 གསེར་ཟངས་ཀྱི་སྐུ་དང་གསེར་ཟངས་ཀྱི་སྐུ་འབུལ་ཆོག་དང་། རིམ་བཞིན་གྲྭ་ཚང་སོ་སོར་ཐེབས་རྩ་དང་ཞལ་འདེབས་སོགས་དགེ་བསྐུལ་བཞིན་གཏོང་འབུལ་དཀྱེལ་ཡངས་ཆེ་གནང་བ་སོགས་ལ་སྒོས་སུ་བཀའ་དྲིན་བླ་མེད་དུ་ཆེ་ཆེ་ཞེས་ལན་བརྒྱར་ཞུ་རྒྱུ་དང་། སྐུ་ཡི་གྱ་སྟོན་དང་། དེ་བཞིན་རྡོར་གདན་དུས་དབང་སོགས་དུས་དབང་ཆེན་མོ་34 པར་ཡང་ཞལ་འདེབས་རྒྱ་ཆེ་གནང་བ་སོགས་ཀྱིས། དཔག་བསམ་བློ་ཡངས་ཤིང་གི་སྐྱེ་བ་རྣམ་སྨིན་ཞུགས་པ་དང་། རིན་པོ་ཆེ་མཆོག་གང་ཉིད་དོན་ལ་གནས་པའི་སྤྱན་གཟིགས་ཕུགས་རྒྱང་རིང་བའི་བསམ་པ་ཅན་གྱི་སྐྱེས་བུ་ཞིག་ཡིན་པ་ནི། གོང་ས་རྒྱལ་དབང་དང་འབྲུག་གི་དབུ་བླ་སྐྱབས་རྗེ་བིས་མགོ་མཁྱེན་བརྩེ་རིན་པོ་ཆེ་མཆོག་ལ་ཐུགས་འདྲིས་ཧ་ཅང་ཆེ་བ། དགའ་ལྡན་གསེར་སྒོང་སེང་ལྕམ་རིན་པོ་ཆེ་ཨ་ལགས་ཚང་གི་གཟིམ་ཤག་ཏུ་ལན་འགའ་དངོས་སུ་ཕེབས་ཟིན་པ་དང་། རིན་པོ་ཆེ་གང་ཉིད་འདུལ་བ་འཛིན་པ་མཁན་པོའི་གོ་གནས་ཀླུ་འབུམ་པ་1995ལོའི་ལྷ་རམས་རྩིས་འབུལ་གྲལ་གྱི་སྐལ་བཟང་ཐོབ་པ། དབུས་སྨད་རྒྱུད་གྲྭ་ཚང་རིན་པོ་ཆེ་མཁན་རབས་96པ། ཤཱཀྱའི་དགེ་སློང་ཨ་ལགས་ཡོངས་འཛིན་འཇམ་དཔལ་ངག་དབང་བློ་བཟང་ཡེ་ཤེས་བསྟན་པའི་རྒྱལ་མཚན་ཞེས་བླ་མིང་ཟུང་ལྡན་གྱི་དང་བ་ཆེན་པོས་སྐྱབས་རྗེ་ཨ་ལགས་ཚང་གང་ཉིད་ཀྱི་བཀའ་དྲིན་ཡུག་ན་ད་ནི་ནམ་ཡང་གཞལ་དཀའ་བ་གནས་ལགས་སོ། སླད་ཀྱང་དཔལ་ལྡན་བླ་མ་དམ་པ་གང་ཉིད་བསྟན་འགྲོའི་དོན་དུ་སྐུ་ཚེ་མི་ཤིགས་རྡོ་རྗེའི་ཁམས་སུ་རྒྱལ་བ་སྲས་མཐའ་ཡས་པའི་ངོ་བོར་རྟག་ཏུ་ཡུན་དུ་བརྟན་ཞིང་ཚེ་རབས་ཀུན་དང་དུས་གཏན་དུ་ཐུགས་བརྩེ་ཞགས་པས་ནི་ནམ་ཡང་འབྲལ་མེད་རྗེས་སུ་འཛིན་པ་དང་། གངས་ཅན་ཡོངས་ཀྱི་དགེ་བ་བསགས་པའི་འབུལ་བའི་གཞི་ལུས་འབྲེལ་ཐོགས་དད་ལྡན་རྣམས་ཀྱིས་གཙོས་སྐྱེ་འགྲོ་ཡོངས་ལ་ཕྱི་ནང་གི་ཉེར་འཚེ་ནད་གདོན་དབུལ་ཕོངས་སོགས་དུས་ནམ་ཡང་མི་འོང་བ་སྤྱི་དང་། ཁྱད་པར་ཕན་ཚུན་འཐབ་རྩོད་ཀྱི་སྡུག་བསྔལ་སོགས་ཀྱི་རྐྱེན་ངན་ཡེ་མེད་པར་ཚེ་རབས་ཀུན་ཏུ་རྒྱུ་ཐེག་མཆོག་འཁོར་ལོ་བཞི་དང་ལྡན་ཞིང་འབྲས་བཟང་བཀྲ་ཤིས་ཕུན་སུམ་ཚོགས་པའི་སྒོ་གྲངས་མེད་པ་རྣམས་ཀྱི་རྒྱུར་དུས་གཏན་དུ་གྱུར་ཅིག་གུ། ཞེས་ཀུན་བཟང་སྨོན་ལམ་གྱིས་བརྒྱན་ཏེ་གསོལ་བ་ཕུར་ཚུགས་སུ་འདེབས་པ་ལགས་ན། གོང་གསལ་རེ་འདུན་རྣམས་དེ་བཞིན་ཐུགས་བརྩེ་ཆེན་ཀློང་ཡངས་ནས་ཞལ་བཞེས་ཡོང་བ་མཁྱེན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 ་ལགས། རབ་གནས་ཤིང་འབྲུག་2152བོད་ཟླ་དང་པོ་ཚེས་5ཡར་ངོ་བཟང་པོ་འབྱུང་འཁྲུགས་དགེ་བའི་ཉིན་སརྦ་མངྒ་ལམ་དགེའོ། 202534ལ། སྔོན་སྟོན་པ་ཆེན་པོ་བཅོམ་ལྡན་འདས་དེ་བཞིན་གཤེགས་པ་རྒྱལ་བ་ཤཱཀྱ་ཐུབ་པ་ལ་གླང་པོ་ཆེ་ནོར་སྦྱིན་གྱི་རྨད་བྱུང་གི་རྒྱན་དབང་ཕྱག་ཏུ་བསྐུར་ཏེ་བཀྲ་ཤིས་པའི་རྫས་སུ་བྱིན་གྱིས་བརླབས་པ་དེ་བཞིན་དུ། དེང་འདིར་ཡང་འཕགས་པའི་བླ་མ་དམ་པ་སྐྱབས་རྗེ་རིགས་བདག་རིག་པའི་རལ་གྲི་སྐུ་མདུན་བཞེས་པ་དོན་གྱི་སླད་དུ་གསན་ནས་མེད་དོ། རྗེ་བཙུན་སྐལ་བཟང་བསྟན་པ་རྒྱས་པའི་བཟང་པོ་མཆོག་ཀྱང་གི་དབང་གིས་མཛད་དེ་ལ་དེ་སྐུ་ཚེ་བསྐལ་བརྒྱའི་བར་དུ། སྟོན་པ་ཆེན་པོ་བཅོམ་ལྡན་འདས་དེ་བཞིན་གཤེགས་པ་རྒྱལ་བ་ཤཱཀྱ་ཐུབ་པ་ལ་རྩ་གསུམ་སྐྱེ་བོ་བཀྲ་ཤིས་ཀྱི་སྐུ་ཚེ་ཕུལ་བའི་མཛད་བཟང་རྩ་སྟོན་པ་ཆེན་པོ་བཅོམ་ལྡན་འདས་དེ་བཞིན་གཤེགས་པ་རྒྱལ་བ་ཤཱཀྱ་ཐུབ་པ་ལ། ལྷ་ཡི་ལྷ་ཚངས་པའི་རྒྱལ་མོ་ཤིང་རྟའི་མིག་ལ་བུ་ག་ཕྱག་ཏུ་བསྐུར་ནས་བཀྲ་ཤིས་པའི་རྫས་སུ་བྱིན་གྱིས་བརླབས་པ་དེ་བཞིན་དུ། དེང་འདིར་ཡང་དཔལ་ལྡན་བླ་མ་དམ་པ་སྐྱབས་རྗེ་རིགས་བདག་རིག་པའི་རལ་གྲི་སྐུ་ཕྲེང་བཞི་པ་དོན་གྱི་སླད་དུ་གསན་ནས་མེད་དེ་བསྐལ་བརྒྱའི་བར་དུ། ཤཱཀྱ་ཐུབ་པ་ལ། ལྷ་ཡི་དབང་པོ་བརྒྱ་བྱིན་གྱིས་ཆོ་འཕྲུལ་འཁྲུངས་པའི་དུང་དཀར་གཡས་སུ་འཁྱིལ་བ་ཕྱག་ཏུ་བསྐུར་བྱིན་གྱིས་བརླབས་པ་དེ་བཞིན་དུ། དེང་འདིར་ཡང་དཔལ་ལྡན་བླ་མ་དམ་པ་སྐྱབས་རྗེ་རིགས་བདག་རིག་པའི་རལ་གྲི་སྐུ་ཕྲེང་བཞི་པ་དོན་གྱི་སླད་དུ་གསན་ནས་མེད་དེ། རྗེ་བཙུན་སྐལ་བཟང་བསྟན་པ་རྒྱས་པའི་བཟང་པོ་མཆོག་ཀྱང་དུང་དཀར་གཡས་སུ་འཁྱིལ་བའི་རྫས་འདི་ལ་བརྟེན་ནས་སྐུ་ཚེ་བསྐལ་བརྒྱའི་བར་དུ། སྟོན་པ་ཆེན་པོ་བཅོམ་ལྡན་འདས་དེ་བཞིན་གཤེགས་པ་རྒྱལ་བ་ཤཱཀྱ་ཐུབ་པ་ལ། གསང་སྔགས་དང་རིག་སྔགས་དང་མཐུ་སྟོབས་ཀྱི་བདག་པོ་དཔལ་ཕྱག་ན་རྡོ་རྗེ། བགེགས་རྣམས་མ་ལུས་འཇོམས་བྱེད་དུང་དཀར་ཕྱག་ཏུ། རྒྱལ་བ་ཤཱཀྱ་ཐུབ་པ་ལ་པདྨ་དཀར་རྒྱན་གྱི་དབང་གི་རྒྱལ་མཚན་རལ་གྲི་དམར་པོ་ཕྱག་ཏུ་བསྐུར་ཏེ་བཀྲ་ཤིས་པའི་རྫས་སུ་བྱིན་གྱིས་བརླབས་པ་དེ་བཞིན་དུ། དེང་འདིར་ཡང་དཔལ་ལྡན་བླ་མ་དམ་པ་སྐྱབས་རྗེ་རིགས་བདག་རིག་པའི་རལ་གྲི་སྐུ་ཕྲེང་བཞི་པ་དོན་གྱི་སླད་དུ་གསན་ནས་མེད་དེ། རྗེ་བཙུན་སྐལ་བཟང་བསྟན་པ་རྒྱས་པའི་བཟང་པོ་མཆོག་ཀྱང་རལ་གྲི་དམར་པོ་རྫས་འདི་ལ་བརྟེན་ནས་སྐུ་ཚེ་བསྐལ་བརྒྱའི་བར་དུ། སྟོན་པ་ཆེན་པོ་བཅོམ་ལྡན་འདས་དེ་བཞིན་གཤེགས་པ་རྒྱལ་བ་ཤཱཀྱ་ཐུབ་པ་ལ། གསང་སྔགས་དང་རིག་སྔགས་དང་མཐུ་སྟོབས་ཀྱི་བདག་པོ་དཔལ་ཕྱག་ན་རྡོ་རྗེ་བགེགས་རྣམས་མ་ལུས་འཇོམས་བྱེད་ཡུངས་དཀར་ཕྱག་ཏུ་བསྐུར་ཏེ་བཀྲ་ཤིས་པའི་རྫས་སུ་བྱིན་གྱིས་བརླབས་པ་དེ་བཞིན་དུ། དེང་འདིར་དཔལ་ལྡན་བླ་མ་དམ་པ། ལོ་2025ལོའི་ཟླ་3པའི་ཚེས་1ནས་སྔ་དྲོ་ཆུ་ཚོད་5པ་དང་ཕྱེད་ཀ་ནས་དབུ་འཛུགས་ཀྱིས། 6དང་ཕྱེད་ཀ་བར་དང་། 8པ་དང་ཕྱེད་ཀ་ནས་9པ་ཕྱེད་ཀ་བར་དང་། 10པ་ནས་11བར། སྐྱབས་རྗེ་བཀྲ་ཤིས་འཁྱིལ་མཁན་རིན་པོ་ཆེ་རྒྱུད་སྨད་མཁན་ཟུར་ཨ་ལགས་ཡོངས་འཛིན་རིན་པོ་ཆེ་མཆོག་དང་། སྐྱབས་རྗེ་སྟག་འཚེར་མཆོག་སྤྲུལ་རིན་པོ་ཆེ་མཆོག་ཨ་ལགས་ངག་དབང་རིན་པོ་ཆེ་མཆོག་གསུམ་དབུ་བཞུགས་ཐོག་འབྲས་སྤུངས་སྒོ་མང་བྱ་བྲལ་ཁང་ཚན་དང་བློན་པོ་ཁང་ཚན་གྱི་སྐུ་ཚབ་རྣམ་པ། ཤིང་བ་རི་བྱམས་བརྩེ་ཀུན་སྤངས་བྱམས་བརྩེ་གླིང་གི་སྐུ་ཚབ་དང་། མི་དགེ་དང་རྡོ་སྦིས་ཤིས་ཚང་དགོན་གསར་བཅས་ཀྱི་སྐུ་ཚབ་དགེ་འདུན་རྣམ་པ། འདུ་ཁང་བཅས་ལྷ་ཁང་བཀྲ་ཤིས་འཁྱིལ་གྱི་དགེ་བའི་བཤེས་གཉེན་རྣམ་པ་དང་། དགེ་འདུན་འདུས་མང་བཅས་ནས་ཉིན་གསུམ་དང་ཕྱེད་ལ་འཇིགས་བྱེད་ཚེ་ལྷ་སེར་པོའི་ཚེ་སྒྲུབ་གནང་རྗེས། འདིའི་མཛད་རིམ་དེ་གར་འགྲོ་སོང་བ་བཅས། ཨ་ནི་བསྟན་སྦྱིན་དངོས་གཞིའི་ཉིན་གྱི་མཛད་རིམ་གཤམ་གསལ། སྔ་དྲོ་ཆུ་ཚོད་10པ་དང་སྐུ་མགྲོན་རྣམ་པ་དང་མི་མང་རྣམ་པ་འདུ་འཛོམས་གནང་རྗེས་དེ་ཚར་སོང་ཟིན་པ་བཅས། ཨ་ནི་ཆུ་ཚོད་10དང་སྐར་མ་30ཐོག་རིན་པོ་ཆེ་ཚོགས་མགོན་དུ་གདན་འདྲེན་གནང་རྗེས་དེ་སོང་ཟིན་པ་བཅས། ཨ་ནི་ཆུ་ཚོད་10དང་སྐར་མ་50ཐོག་བླ་མ་མཆོད་པའི་ཆོ་གའི་སྒོ་ནས་བརྟན་བཞུགས་ཀྱི་ཆོ་ག་དང་ཆོ་ག་དབུ་འཛུགས་གནང་རྗེས། དེའི་རྗེས་ནས་སྐྱབས་རྗེ་མཁན་རིན་པོ་ཆེ་བློ་བཟང་ཡེ་ཤེས་བསྟན་པའི་རྒྱལ་མཚན་མཆོག་གིས་མཎྜལ་ཞལ་པར་གསོལ་བ་དང་། རྟེན་གསུམ་འབུལ་ལམ་ཆེ་རྒྱུ་དང་། དེ་ནས་ལྕེ་བླ་བྲང་བཀྲ་ཤིས་འཁྱིལ་གྱི་ཕྱག་མཛོད་ཆེན་མོ་མཆོག་ནས་རྟེན་གསུམ་འབུལ་རྗེས། དེའི་རྗེས་ནས་བཀའ་ཟུར་རྣམ་པ་དང་སྤྱི་འཐུས་ལས་ཐོག་རྣམ་པ། སྤྱི་ཟུར་རྣམ་པ། སྡེ་ར་ལྡུན་ས་གནས་འགོ་འཛིན་སོགས་ནས་མཎྜལ་དང་མཇལ་དར་འདེགས་འབུལ་ཞུས་རྗེས། དེའི་རྗེས་ནས་དོན་གྲུབ་གླིང་དྲུང་ཆེ་མཆོག་དང་ཚོགས་གཙོ་ཚོགས་གཞོན། མདོ་སྨད་དབུས་རྒྱུན་རྣམ་པས་མཎྜལ་རྟེན་གསུམ་འདེགས་འབུལ་ཞུས་རྗེས། ཨ་ནི་དགོན་པ་ཁག་དང་། དེ་རྗེས་ནས་དགོན་པ་ཁག་དང་ཁང་ཚན་ཁག་གི་སྐུ་ཚབ་རྣམ་པ། ཚོགས་སྡེ་ཁག་གི་སྐུ་ཚབ་རྣམ་པ། གཞན་སྦྱིན་བདག་ཁག་ཅིག་ནས་མཎྜལ་དང་མཇལ་དར་འདེགས་འབུལ་ཞུས་རྗེས། ཨ་ནི་དེའི་རྗེས་ནས་སྐུ་མགྲོན་རྣམ་པ་དང་མི་མང་བཅས་ནས་མུ་མཐུད་དུ་མཇལ་ཁ་ཞུ་གནང་མཛད་རྗེས། དེ་འདི་གོང་ལ་དེའི་རྗེས་ནས་ད་ལྟ་གྲྭ་ཚང་ཕྱག་མཛོད་ཀྱི་མཎྜལ་ཕུལ་ཚར་བའི་རྗེས་ནས། ཨ་ནི་བཀའ་བློན་རྣམ་པ་དང་བཀའ་ཟུར་རྣམ་པ་དང་། ཨ་ནི་སྤྱི་འཐུས་ལས་ཐོག་དང་སྤྱི་ཟུར་རྣམ་པ། ཨ་ནི་སྡེ་ར་ལྡུན་ས་གནས་འགོ་འཛིན་རྣམ་པ་སོགས་ནས་ཨ་ནི་མཎྜལ་དང་མཇལ་དར་རིམ་པར་ཕུལ་རྒྱུ་དང་། དེ་ནས་དོན་གྲུབ་གླིང་དྲུང་ཆེ་དང་ཚོགས་གཙོ་ཚོགས་གཞོན། མདོ་སྨད་དབུས་རྒྱུན་རྣམ་པ་དང་མཎྜལ་རྟེན་གསུམ་བཅས། ཨ་ནི་དགོན་པ་ཁག་དང་ཁང་ཚན་ཁག་གི་སྐུ་ཚབ་རྣམ་པ། ཚོགས་སྡེ་ཁག་གི་སྐུ་ཚབ་རྣམ་པ། གཞན་སྦྱིན་བདག་རྣམ་པ། མཎྜལ་རྟེན་གསུམ་ལ་ཨ་ནི་ད་ག་རང་ད་ལྟ་མཛད་རིམ་འདི་ད་ལྟ་འགྲོ་སོང་བ་བཅས། ཀུན་ཏུ་མཁས་པའི་ཞབས་ཏོག་བསྟེན་གྱུར། བྱིན་གྱིས་བརླབས་པ་སྤྱི་བོའི་རྒྱན་དུ། གཞུང་ལུགས་གདམས་པར་ཐོས་བསམ་སྒོམ་པ། དཔལ་ས་སྐྱ་པ་རང་རྒྱུད་གྲོལ་བའི། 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 ཀུན་ཏུ་མཁས་པའི་ཞབས་ཏོག་བསྟེན་གྱུར། ཐོབ་པའི་དགེ་ཚོགས་ཞི་བའི་ཉི་མར་བྱས། དབང་ཕྱུག་བརྒྱད་དང་ཕྱེད་དང་30 དང་། 16 གི་གོ་འཕང་ཐོབ་པར་ནི། བློ་གྲོས་བཟང་པོས་བྱམས་མགོན་མཉེས་གྱུར་ཅིག། རོལ་པའི་དབྱངས་ཀྱི་ང་རོས་སྲིད་གསུམ་ཀུན། ཉེ་བར་བྱེད་པའི་ཡེ་ཤེས་མཚོ་རྒྱལ་གྱི། བསྟན་པའི་རྒྱལ་མཚན་འཛིན་ལ་གསོལ་བ་འདེབས། བློ་བཟང་མཁྱེན་བརྩེའི་དཀྱིལ་འཁོར་རབ་རྫོགས་པའི། འཇིགས་མེད་མཆོག་བརྙེས་ཐུབ་བསྟན་དཀར་པོ་འདིས། བཤད་སྒྲུབ་ཆོས་ཀྱི་འོད་སྣང་ལམ་བྱེད་པ། མཚུངས་བྲལ་སྨྲ་བའི་ཉི་མ་གསོལ་བ་འདེབས། ཕྱོགས་སུ་བཤད་སྒྲུབ་སྡེ་དང་རྣམ་འབྱེད་དང་། རྩོད་གཞི་ཀུན་གྱི་དོན་དུ་ཆོས་རིག་གི། ཡི་གེ་ཕྲེང་ལ་སྙན་པའི་ཚིག་རྒྱན་དང་། འཇམ་ལ་འགྲེལ་བཤད་མྱུར་དུ་འགྲུབ་གྱུར་ཅིག། མདོ་སྨད་འབྲོག་པ་གང་དུ་གནས་གྱུར་ཀྱང་། རྒྱལ་བ་སྲས་བཅས་བྱིན་རླབས་མཐུ་སྟོབས་ཀྱིས། ལྷག་བསམ་མཁའ་བཞིན་ཁྱབ་པའི་ནུས་སྟོབས་ཀྱིས། རིམ་བཞིན་འགྲོ་རྣམས་སྒྲོལ་བའི་མཆོག་གྱུར་ཅིག། ཕུན་སུམ་ཚོགས་པའི་རང་བཞིན་དགེ་ཚོགས་ཀྱིས། གང་དེ་ཕྱོགས་མཐའ་ཤིན་ཏུ་བཀྲ་ཤིས་ཀྱི། ཉེར་འཚོའི་རབ་དཀར་འདུ་བྱེད་ཐམས་ཅད་དེ། མྱུར་དུ་མདུན་བསུའི་གོ་འཕང་ཐོབ་གྱུར་ཅིག། སྐྱེ་བ་ཀུན་ཏུ་རང་རྒྱུད་འཛིན་པ་ཞིང་། ལྷག་པར་ཡི་དམ་རྒྱུན་དུ་ཚུལ་ལྡན་པའི། དོན་དུ་མདོ་དང་བཤད་སྒྲུབ་ལས་གྲུབ་ཅིང་། རྒྱལ་བ་དགྱེས་པ་ཡབ་སྲས་ཐོབ་གྱུར་ཅིག། ངག་གི་དབང་ཕྱུག་བློ་བཟང་གྲགས་པ་ཡི། བསྟན་པའི་རྒྱལ་མཚན་ཕྱོགས་སུ་བསྒྲེངས་པ་ལ། ཚུལ་འདི་ཐོགས་པ་མེད་པའི་སྙིང་སྟོབས་ཅན། དཔལ་ལྡན་བླ་མའི་ཞབས་ལ་གསོལ་བ་འདེབས། དེ་ལྟར་གདུང་ཤུགས་དྲག་པོས་རྩེ་གཅིག་ཏུ། གསོལ་འདེབས་བདེན་ཚིག་སོ་སོར་བྱིན་བརླབས་ཏེ། ཐུབ་བསྟན་ཕུན་ཚོགས་ཆོས་ཀྱི་ཆུ་རྒྱུན་གྱི། ཡང་རྩེར་ཉེ་བར་བསྒྲེངས་པ་ཞབས་བརྟན་ཤོག། ཆོས་དྲུག་ཀུན་སྦྱོར་དམ་ཚིག་ཆུ་རྒྱུན་ཀྱང་། ཐུབ་བསྟན་སྲུང་མའི་དམ་ཅན་རྒྱ་མཚོ་ཡི། ལྷག་བསམ་རེ་བའི་མཚོ་མོ་ཡོངས་གང་བའི། ཕྲིན་ལས་འགྲུབ་ སྐུ་གསུང་ཐུགས་ནི་ཇི་སྙེད་བཞེངས་པ། མ་ལུས་རྒྱུད་དུ་འདུ་བའི་ཚོགས་རྣམས། མཆོད་པའི་རྒྱ་མཚོ་ཇི་སྙེད་ལྷུང་བ། དེ་སྟེང་འགྲོ་བའི་རེ་བ་སྐོང་བའི། སྐྱེ་བ་འདི་དང་ཚེ་རབས་ཕྱི་མ། ལུས་ངག་ཡིད་དྲུག་འཁོར་འདས་ཀྱི། དམ་པའི་སྐུ་དང་ནམ་ཡང་མི་འབྲལ། ས་ལམ་རྟོགས་པ་མངོན་དུ་བདག་བྱེད་ཤོག། ཕྱོགས་དུས་ཀུན་ཏུ་སྐྱབས་སུ་ཚུལ་དྲུག་གི། བདེ་གཤེགས་ཆོས་ཀྱི་རྒྱ་མཚོ་ཀུན་ཞུགས་སོ། མ་ལུས་ཐམས་ཅད་ཇི་བཞིན་མཁྱེན་ཅིང་སྟོན། ཆོས་ཀྱི་སྤྱོད་ཚུལ་མཁྱེན་པའི་ས་ཆེན། བདེ་གཤེགས་བདེ་གཤེགས་རྡོ་རྗེ་སྐུ་བཞི་པ། པདྨ་ཉི་ཟླའི་སྙིང་པོའི་མཐའ་ཅན། ཐུགས་རྗེ་རྫོགས་པའི་དོན་གྱི་གདུལ་བྱ་དང་། རྣམ་གྲོལ་ལམ་ལ་འགོད་ཚུལ་སྒྲུབ་པའི། ཐུབ་པ་མཆོག་དང་གནོད་སྦྱིན་ཆེན་པོ་རྣམས། འཁོར་དང་བཅས་པ་ཉན་ཐོས་ཆེ་སོགས། ཕྱོགས་བཅུའི་རྒྱལ་བ་སྲས་བཅས་ཐམས་ཅད་དང་། ཞེ་དྲག་མེད་པར་མཉམ་པར་ཚོགས་ཀྱི། རྣམ་ཐར་བསོད་ནམས་ཞིང་དུ་གྱུར་འདོད་པས། ཆོས་ཀྱི་ཉན་ཐོས་དགེ་འདུན་བཞུགས་སུ་གསོལ། ཡོན་མཆོད་མཆོད་པའི་གནས་སུ་སྤྱན། འགྲོ་བའི་དོན་ཕྱིར་ཆོས་ཀྱི་བཞུགས་སུ་གསོལ། འགྲོ་བའི་མགོན་པོ་ཤཱཀྱ་སེང་གེ་ཡིས། སངས་རྒྱས་བསྟན་པ་གང་གི་ཞབས་ཏོག། གསུང་རབ་རིན་ཆེན་གང་གི་དབང་བྱེད་པ། ཆོས་སྐྱོང་ལྷ་ཆེན་ཆེན་པོ་བཞུགས་སུ་གསོལ། དམ་ཆོས་སྤེལ་བའི་སླད་དུ་སྤྱན་འདྲེན་དང་། འགྲོ་བའི་དོན་ཕྱིར་ཆོས་ཀྱི་བཞུགས་སུ་གསོལ། ཐུབ་པའི་བཀའ་འཁོར་བསྟན་པའི་རྒྱལ་མཚན་གྱི། ཡན་ལག་ཆུ་ཟླ་འབབ་པ་རྣམས་དང་ནི། བདུད་ནི་བདུད་བཞི་འཁོར་བ་ཚང་བ་དང་། སྲིད་པའི་བར་ར་ཟླ་ཚོགས་གསལ་ཞིང་། འཕགས་པ་མང་པོ་ལྷ་དང་སྒྲ་གཅན་འཛིན། ལག་ཕྲེང་བར་ར་ཟླ་ཚོགས་གསལ། ལམ་ནི་ལུས་ལྡན་མི་ཤེས་མི་ཤེས་པ། འཁོར་དང་བཅས་པ་ཉན་ཐོས་བཞུགས་སུ་གསོལ། དབང་དང་ཡེ་ཤེས་དབང་རྫོགས་སངས་རྒྱས་ཀྱང་། འདུ་ཤེས་དབང་གིས་མྱང་འདས་ཚུལ་སྟོན་པ། ཁྱད་པར་ཅན་གྱི་ཕྲིན་ལས་ཆོས་སྐྱོང་བའི། ཉན་ཐོས་ཆོས་སྐྱོང་དོན་བྱ་བདག་ལ་སྦྱིན། ཡེ་ཤེས་འཕགས་པ་མཛོད་མཛད་བསྟན་པ་སོགས། རང་དང་ནང་བསྟན་འཁོར་ལོའི་རྟགས་སུ་གྱུར། བྱང་ཆུབ་ལུས་རྩལ་མི་མཐུན་16 པ། དམ་ཆོས་རྡོ་རྗེ་དབང་གི་བདེ་གཤེགས་ཀྱི། དགེ་བསྙེན་རྒྱ་མཚོ་བདེན་པའི་ཚིག་བསྟན་པ། དཀོན་མཆོག་གསུམ་གྱི་ཞབས་འབྲིང་རྗེས་སུ་བཟུང་། བསོད་ནམས་རིན་ཆེན་སྣོད་དུ་སྤྱན་འདྲེན་དང་། འགྲོ་བའི་དོན་ཕྱིར་ཆོས་ཀྱི་བཞུགས་སུ་གསོལ། བཅོམ་ལྡན་འདས་ནི་འབྱུང་པོ་ནི། བདག་ཅག་བསོད་ནམས་ཐོབ་པ། ཇི་སྲིད་མཆོད་པ་བདག་གིས་དང་། དེ་སྲིད་བཅོམ་ལྡན་བཞུགས་སུ། རང་གི་དོན་གྱི་འདུ་ཤེས་ནི། སྐད་ཅིག་ཉིད་ལ་མཆོད་པ། བླ་མ་རིན་ཆེན་ལྟ་བུའི་སྐུ། བདེ་གཤེགས་སྤྱན་ཞབས་པད་ལ། སྐྱེ་བ་རྒྱལ་བར་བྱིན་གྱིས་རློབས། མགོན་པོ་འདུ་ཤེས་ཆེ་ལྡན་པ། ཐམས་ཅད་མཁྱེན་པའི་སྟོན་པ། བསོད་ནམས་ཡོན་ཏན་རྒྱ་མཚོ་བཞིན། བདེ་གཤེགས་ཞབས་ལ་ཕྱག་འཚལ་ལོ། མཉམ་པ་རྒྱལ་བར་བྱིན་གྱིས་རློབས། དག་པའི་གདུལ་བྱ་བདེ་བར་གྱུར། ཉེ་བའི་ངོ་སོ་ནི། ཅི་འགྲོ་ལྟ་ལྟར་ཆོས་ཀྱི་སྒོ། ཞི་གྱུར་ཆོས་ལ་ཕྱག་འཚལ། བསྟན་པ་རྒྱལ་བར་བྱིན་གྱིས་རློབས། འགྲོ་ནི་འགྲོ་བའི་ལམ་ཡང་། བསླབ་པ་དག་ལ་རབ་ཏུ་གནས། བྱིན་གྱིས་བརླབས་པ་ཡོན་ཏན། ཚོགས་མཆོག་དགེ་འདུན་ལ་ཕྱག་འཚལ། བསྟན་པ་རྒྱལ་བར་བྱིན་གྱིས། ཁམས་གསུམ་མ་ཡིན་འགྲོ་བ་ཡི། མ་ཚོགས་ཐམས་ཅད་ཡོངས་སུ། ཆོས་ཀྱི་འཁོར་ལོ་བསྐོར་མཛད་པའི། ཤཱཀྱ་སེང་གེ་དེ་ལ། བསྟན་པ་རྒྱལ་བར་བྱིན་གྱིས་རློབས། སྐྱེ་བ་ཀུན་ལས་རྣམ་གྲོལ། ཡོན་ཏན་ཀུན་གྱིས་བརྒྱན་པ་པོ། སེམས་ཅན་ཀུན་གྱི་སྙིང་རྗེ། ཐམས་ཅད་མཁྱེན་ལ་ཕྱག་འཚལ་ལོ། བསྟན་པ་རྒྱལ་བར་བྱིན་གྱིས་རློབས། གང་གིས་སྐྱེ་དང་འཇིག་པ་དང་། རྩོལ་བས་ཡེ་ནས་སྤངས་གྱུར། རྟེན་ཅིང་འབྲེལ་བར་འབྱུང་གསུངས་པའི། ཐུབ་དབང་རྒྱལ་ལ་ཕྱག་འཚལ། བསྟན་པ་རྒྱལ་བར་བྱིན་གྱིས་རློབས། མཚུངས་མེད་གངས་རིའི་མེས་པོ་བཞིན། མཚན་བརྗོད་རྡོ་རྗེ་འཛིན་པའི་སྐུ། ཆ་ཤས་ཆུང་ངུའི་རྒྱུད་དུ་བཞུགས། ས་ཐོབ་མཉམ་གཞག་མཛད་ཚོགས། བླ་མའི་སྐུ་ཚེ་བརྟན་པ་དང་། བསྟན་པ་རྒྱལ་བར་བྱིན་གྱིས། གངས་རི་ཆེན་པོ་ཏི་སེ་ལ། ཨ་ལ་ནི་ཏའི་ཡན་ལག། ཁྲ་ཆུང་1003གྱིས་བསྐོར། དབུས་རུ་རྔ་ཡབ་འཛིན་ཚལ། བླ་མའི་སྐུ་ཚེ་བརྟན་པ་དང་། བསྟན་པ་རྒྱལ་བར་བྱིན་གྱིས། དྲང་སྲོང་རི་ཡི་དབུ་ཞིག་ན། འཕགས་པ་ནི་ཏའི་འཕགས་པ། ཁྲ་ཆུང་1001གིས་བསྐོར། ཕྱག་གཉིས་མཉམ་གཞག་མཛད་ཚལ། བླ་མའི་སྐུ་ཚེ་བརྟན་པ་དང་། བསྟན་པ་རྒྱལ་བར་བྱིན་གྱིས། བསྟན་པ་རྒྱལ་བར་བྱིན་གྱིས། རི་ཡི་རྒྱལ་པོ་རྔ་ཡབ་ལ། འཕགས་པ་ནི་ཏའི་ཀླུ་ཡི། ཁྲ་ཆུང་1002གྱིས་བསྐོར། བུམ་པ་དཀར་གསལ་འཛིན་ཚལ། བླ་མའི་སྐུ་ཚེ་བརྟན་པ་དང་། བསྟན་པ་རྒྱལ་བར་བྱིན་གྱིས། རི་ཡི་རྒྱལ་པོ་མི་འོ་ལ། འཕགས་པ་ནི་ཏའི་མེ་ཤིང་། ཁྲ་ཆུང 1004གྱིས་བསྐོར། ཕྱག་གཉིས་མཉམ་པར་འཛིན་ཚལ། བླ་མའི་སྐུ་ཚེ་བརྟན་པ་དང་། བསྟན་པ་རྒྱལ་བར་བྱིན་གྱིས། གངས་ཅན་རི་ཡི་རྒྱལ་པོ་ལ། འཕགས་པ་ནི་ཏའི་དང་། བླ་མའི་སྐུ་ཚེ་བརྟན་པ་དང་། བསྟན་པ་རྒྱལ་བར་བྱིན་གྱིས། དགེ་བསྙེན་དམ་པ་དག་ལ་ནི། ལ་བའི་རྡོ་རྗེ་གནས་པ། སྣང་བ་མཐའ་ཡས་མདུན་བསྟན་ཞིང་། རྔ་ཡབ་བུམ་པ་འཛིན་ཚལ། བླ་མའི་སྐུ་ཚེ་བརྟན་པ་དང་། བསྟན་པ་རྒྱལ་བར་བྱིན་གྱིས། རུས་སྦལ་གསུམ་དང་མ་སྐྱེས་པ། སྤྱན་མི་བཟང་དང་དྲང་ནི། ར་ལ་ཀོ་ཏོ་ཀོ་ཤི་སོགས། བརྒྱ་བྱིན་བཞི་ལ་ཕྱག་འཚལ། བླ་མའི་སྐུ་ཚེ་བརྟན་པ་དང་། བསྟན་པ་རྒྱལ་བར་བྱིན་གྱིས། ཕྱག་བཞི་འཁོར་བ་ཐམས་ཅད་ལ། ཤིན་ཏུ་ཀུན་གྱི་དྲང་ནི། སྣ་ཚོགས་པ་ཡི་མཐའ་སྐོར་དུ། མཆོག་ཏུ་གནས་པའི་ཕྱག་འཚལ། བླ་མའི་སྐུ་ཚེ་བརྟན་པ་དང་། བསྟན་པ་རྒྱལ་བར་བྱིན་གྱིས་རློབས། ཕྱོགས་བཅུའི་འཇིག་རྟེན་ན། ལུས་སུ་གཤེགས་པ་མི་ཡི་སེང་གེ། ལྷ་ཡི་མ་ལུས་གནས་དག་ཐམས་ཅད་དང་། མེ་དང་ང་ཡི་དང་བའི་ཕྱག་གིས། གསང་བ་བཞེས་པའི་སྨོན་ལམ་མཐུ་དག་གིས། རྒྱལ་བ་ཐམས་ཅད་ཡིད་ཀྱི་དབང་སོགས། ཇི་སྙེད་དུ་ཡོད་དབུས་སུ་གཏོགས་པ་ཡི། རྒྱལ་བ་ཀུན་ལ་རབ་ཏུ་ཕྱག་འཚལ། དེ་བཞིན་དུ་རང་དོན་གྱི་སངས་རྒྱས་རྣམས། སངས་རྒྱས་སྲས་བཅས་ཀུན་ན་བཞུགས་པ། དེ་དག་ཆོས་ཀྱི་དབྱིངས་དང་མ་ལུས་པ། ཐམས་ཅད་རྒྱལ་བ་བདག་གིས་གང་བ། དེ་དག་རྣམ་པར་མི་ཟད་རྒྱ་མཚོ་དང་། རྒྱ་ཆེན་ཡང་དག་རྒྱ་མཚོའི་སྒྲ་ཀུན། རྣམ་པར་ཚོགས་ཀྱི་ཡོན་ཏན། མི་མང་དང་སྐུ་མགྲོན་རྣམ་པ་ཚང་མ་ལ་ཞུ་ཡ་གཅིག་ལ། ད་ལྟ་མཇལ་ཁ་ཞུས་ནས་ད་ལྟ་མུ་མཐུད་དུ་བཞུགས་རོགས་གནང་། ད་ལྟ་མཛད་རིམ་གཅིག་ལ་ལྷག་བསྡད་ཡོད། ད་ལྟ་སྐད་ཐུབ་ཡ་དང་ཨ་ནི་ཉིན་གུང་ཞལ་ལག་ཚང་མ་གྲ་སྒྲིག་ཐག་ཆོད་གྲ་སྒྲིག་བྱེད་བཞིན་ཡོད། དེ་འདི་མི་མང་རྣམ་པ་ད་ལྟ་ཞལ་ལག་མཆོད་ལ་ཕེབས་རོགས་གནང་། ད་ལྟ་དེའི་རྗེས་ཀྱི་བྱ་བ་དེ་ཚོ་ཕར་བང་བསྒྲིགས་བྱས་ན། རིན་པོ་ཆེ་དགུང་ལོ་བགྲེས་དྲགས་ན་མ་རེད། མཇལ་ཁ་མང་དྲགས་ན་ཚ་ཚ་ཟེར་བ་ཡིན་ན། ང་ལ་ཅུང་ཕེབས་ཡིན་ཟེར་གི་འདུག་དེ་ལམ་ཁ་ནས་ཕར་མཇལ་ཞོར་ཕེབས་ཞོར་ལ་ཅུང་ཟད་ལ་མཇལ་བྱས་ན། འདི་སྒང་ལ་ཁྲི་ལྔ་ལ་ཕུལ་ཞིག་འདི་ག་ཅག་འདི་ཚོ་སྒང་ཁྲི་ལ་ཕུལ་འདི་ག་ བཟང་པོ་དེ་ཡང་དེ་བཞིན་ཏེ། དེ་དག་ཀུན་གྱི་རྗེས་སུ་བདག་བློ་འཛིན་བགྱི་བ། དེ་དག་ཐམས་ཅད་རབ་ཏུ་བསྔོ་ཞིང་བསྔོ་བར། གོང་དུ་གསོལ་བ་བཏབ་པའི་རེ་འདུན་རྣམས་དེ་བཞིན་འགྲུབ་པའི་ཐུགས་སྨོན་བྱང་ཆུབ་སེམས་དཔའི། སྐྱེ་མཆེད་རྗེས་སུ་འཛིན་པར་བྱིན་གྱིས་རློབས། ལྷ་ཞིང་ས་གཞི་ཉེ་བའི་མཐའ་ཞིང་། ངེས་པར་རྒྱུན་དུ་ཞུགས་པའི་ས་ཐོབ་ནས། ཐོབ་ནས་ཚེ་འདིར་ཆགས་པའི་མི་གཡོ་བར། དོན་དམ་སྙིང་པོར་རེག་པར་བྱིན་གྱིས་རློབས། མ་སོགས་དུ་མ་ག་རེ་བཞིན། སྙིང་གི་དབང་ཕྱུག་གསུམ་ལ་དེ་ལྟར་བཞིན། བདེ་བ་རྒྱ་མཚོ་མཐའ་དག་གྲུབ་པ། གསལ་བར་མཛད་པའི་བཅོམ་ལྡན་འདས། མི་མཐུན་སྡུག་བསྔལ་སྐྱེད་པའི་རྒྱུ་དང་། དེ་ལ་དེ་ལ་དབང་དུ་སོང་བྱས་ཏེ། རྟག་ཚད་རྡོ་རྗེ་ཐེག་པ་བཞིན། མ་ལ་རྗེས་སུ་སྟོན་ལ་འཕགས་པའི་ལམ། མཐའ་ཡས་ཡོན་ཏན་འབྱུང་བའི་འཁོར་དང་། འགྲོ་བ་འདི་དང་བདག་གིས་བདག་ལ་ཀྱང་། སྲོག་ལས་གཅེས་པར་བྱ་བར་བྱིན་གྱིས། དོན་དམ་ཞི་བ་རབ་ཏུ་ཁོ་ན་དང་། ཐུབ་པ་བཞིན་དུ་བ་ཞེས་བྱ་བ། ཇི་ལྟ་བའི་དེ་སྐྱེ་བ་ཐོབ་པའི་བློ། བདག་གཞན་དོན་དང་ཉེར་སྤྱོད་ལྷག་པའི་བསམ་པ། དོན་ལ་སོ་སོར་ཆོས་ལས་འདའ་བའི་ཕྱིར། བྱང་ཆུབ་སེམས་ཀྱིས་སྦྱང་བར་བྱིན་གྱིས། དུས་གསུམ་རྒྱལ་བ་ཀུན་གྱི་འགྲེལ་བྱེད་ལ། རྣམ་ཐར་རྒྱལ་སྲས་དམ་པའི་རྒྱུད་དང་། དེ་ཕྱིར་ས་བདུན་གསུམ་གྱི་ཉམས་ལེན་ལ། བརྩོན་པ་ལ་ལས་བྱེད་པར་བྱིན་གྱིས་རློབས། དང་། ཡེ་ཤེས་སྤྱན་དང་ཆོས་དང་ཆོས། མཉམ་པ་ཡེ་ཤེས་མ་སྐྱེས་ཤིང་། ཐབས་ཀྱིས་སངས་རྒྱས་རང་སངས་རྒྱས། རྒྱུད་སྡེ་ཀུན་དང་ལ། ས་སོགས་ལ་ལ་ཆོས་བཤད་པས། བསྟན་པ་ཡེ་ཤེས་མ་སྐྱེས་ཤིང་། དཀའ་བ་སྤྱད་པ་སྟོན་པ་དང་། སྡུག་བསྔལ་སྣ་ཚོགས་ཀྱིས་བསྐྱོད་ཅིང་། བྱང་ཆུབ་དོན་དུ་འདོད། བསྟན་པ་ཡེ་ཤེས་མ་སྐྱེས་ཤིང་། བདག་གིས་ཚུལ་ལྡན་དུ་ཞུགས་དང་། དཀའ་ཐུབ་ཡུན་རིང་བསྟེན་ཅིང་། ཕྱོགས་བཅུའི་སངས་རྒྱས་ཉིད་བཤད་པས། བསྟན་པ་ཡེ་ཤེས་མ་སྐྱེས་ཤིང་། དང་བ་བརྩོན་འགྲུས་དང་ལྡན་པས། རྟག་ཏུ་བསྟེན་ཅིང་མ་རུངས། སེམས་ཅན་ཐམས་ཅད་དོན་དུ་བསྟན་པ་ཡེ་ཤེས་མ་སྐྱེས་ཤིང་། ཚོགས་དྲུག་རྟག་ཏུ་བདེ་བྱེད་ཅིང་། སེམས་ཅན་ཉོན་མོངས་ཉིད་མ་ཡིན། སེམས་ཅན་ངལ་གསོའི་ཕྱིར་སྐྱེས། བསྟན་པ་ཡེ་ཤེས་མ་སྐྱེས་ཤིང་། བསྟན་པ་ཡུན་རིང་བར་གྱུར་ཅིག། དེའི་རྗེས་ལ་དེ་ལ་ཕྱི་ལ་མ་ཆོག་གོ་དེ་ལ་དེ་ནི་ང་ཚོའི་མཛད་རིམ་གཅིག་དེ་ནི་རེ་ལྷག་ཟིན་ཡོད། དེ་ནི་བཀྲ་ཤིས་འཁྱིལ་མཁན་རིན་པོ་ཆེ་ཨ་ལགས་ཡོངས་འཛིན་རིན་པོ་ཆེ་མཆོག་དང་སྟག་འཚེར་མཆོག་སྤྲུལ་རིན་པོ་ཆེ་མཆོག་བཀའ་ཟུར་ཐུབ་བསྟན་བློ་གྲོས་མཆོག་དང་བཀའ་ཟུར་འཕགས་པ་ཚེ་རིང་རྣམས་ནས་དགེ་བཤེས་བསྟན་པ་བཀྲ་ཤིས་ལགས་ཀྱིས་རྩོམ་སྒྲིག་གནང་སྟེ། བཀྲ་ཤིས་ཕྱག་མཛོད་ཁང་ནས་པར་སྐྲུན་བྱས་པའི་རྣམ་ཐར་ལོ་རྒྱུས་མའི་མཛད་རྣམ་སྒོ་འབྱེད་གནང་རྒྱུ། དེ་དང་འབྲེལ་ནས་མི་སྐྱབས་རྗེ་ཨ་ལགས་ཡོངས་འཛིན་རིན་པོ་ཆེ་མཆོག་ནས་རིན་པོ་ཆེ་མཆོག་སྐུ་ཚེ་ལོ་རྒྱུས་དང་འབྲེལ་བའི་བཀའ་སློབ་མདོར་བསྡུས་ཤིག་གསུངས་རྗེས། ང་ཚོ་བཀའ་དྲིན་ཆེ། ད་ཕེབས་ཚར་སོང་བ་ད་མང་པོ་ཞུ་མི་དགོས་པ་བྱས། དེ་ཨ་ལགས་ཚང་ཁོང་གི་རྣམ་ཐར་དེ་ངེས་པར་དུ་འགྲོ་དགོས་ཟེར། དེ་ནས་ཤག་གི་དགེ་ཕྲུག་རྒན་པ་དེ་ཚང་མས་མཁྱེན་གྱི་རེད། རྒན་བསྟན་པ་བཀྲ་ཤིས་ཁོང་རྒྱུས་ཆེན་པོ་བྱས། ཨོ་དེ་བྱས་རྗེས་ཨ་ལགས་ཚང་ལ་ཞུ་ཞེས་ཨ་ནི་གསུང་བཤད་འདི་མང་པོ་བཞག་ཡོད། ཨོ་དེ་ད་མཚན་དེ་ལ་མདོ་སྨད་བླ་བྲང་བཀྲ་ཤིས་འཁྱིལ་གྱི་རིག་གནས་ཁྱུ་མཆོག་རིག་གྲྭ་རིག་པའི་རལ་གྲི་སྐུ་ཕྲེང་བཞི་པ་རྗེ་སྐལ་བཟང་བསྟན་པ་རབ་རྒྱས་མཆོག་གི་རྣམ་ཐར་ལོ་རྒྱུས་མ་བཞུགས་སོ། དེ་འདི་གྲྭ་ཚང་གིས་ཇུས་འདོན་གནང་བྱས། དེབ་གྲངས་113་རྟེན་འབྲེལ་གྱི་འོ་དེ་ནས་ཞིག་པར་སྐྲུན་ཞུས་ཡོད། ད་དེ་ནི་ག་རེ་དགོས་མཁོ་རིགས་ཡོད་ན་དེ་བྱས་ན་ག་རེ་གྲྭ་ཚང་ནས་པར་སྐྲུན་ཞུ་རྒྱུ་རེད། དེ་ལོ་དེ་དགོངས་པ་འཇགས་རོགས་གནང་། ད་མང་ཆེ་ཤོས་ད་ཅི་བཤད་པ་གོང་ལ་ཨ་ནི་མདོར་བསྡུས་ཙམ་འགྲོ་ས་རེད། ད་ལྟ་དེ་གཞིར་བཟུང་བྱས་བྱས་དེ་ནང་རིན་པོ་ཆེ་ཁོང་རང་གི་ད་ལྷད་མེད་པ་རྣམ་ཐར་ངོ་མ་ཅིག་ག་ཟེར་ན་རང་རྣམ་རེད་བ། ད་རང་རྣམ་བཅོས་མེད་པ་ལོ་དེ་ངོ་མ་དེ་དེ་ནས་ཞུས་ཡོད་རེད། ད་ཆ་ཚང་དེ་ན་ཡོད་པའི་སྐད་ཆ་རེད། ད་ལྟ་དེ་ཅིག་སོ་སོ་ངོས་ནས་བསམ་བློ་བཏང་ན་ཨ་ནི་བྱིན་རླབས་ཆེན་པོ་ཅིག་འདུག་བསམ་ས་ཡིན། ད་དེ་ནི་དགོངས་པ་བཞག་ནས་ཡིན།